ክርን ገቢል ኤርትርያ ታ። ክርን ገቢል ኤርትርያ በርናምጅ ትግራይት ምን አትኒን አስክ ሰንበት ዐባይ አስቡሕ ምን ሰዓት 8 አስክ ሰዓት 9፣ አምሱይ ምን ሰዓት 4:30 አስክ ሰዓት 6፣ ሰነብት ህዬ ምን ሰዓት 1 አስክ ሰዓት 2 አድሓ እብ 837 ኪሎ ሄርዝ ምግባይት ሞጀት ወእብ ሳትላይት ናይልሳት እብ 11564 ሆሪዞንታል ምን አስመራ ልትሐላለፍ። ሰላመትና ከበቶ ትረይም ወቅሩብ እንገበኩም ዲብ ታብዖት በርናምጃት ሬድዮ ክርን ገቢል ህሌኩም ሓይሳም ወሓይሳት መተንስየት እክል ሕድ እብ ወክድ ስቱድዮና ሰዓት 4:10 ጋብ ሀላ። ናይላ ሰዓት በርናምጅ ትግረይት ነስተብደ ህሌና። ሰልፍ አርእስ አክባር። እት ምዴርየት ደቀምሐሬ ሕርያን መስኡሊን እዳረት ደዋይሕ ሰርገላ። ዲብ ፍሮ ቀደም ዝላም አውል እግል ወከይል ዓፍየት ደገጊት መሓደረት ወተእሂል ተህየባ። ቀድየት ኢራን ፍንጌ አሜሪካ ወድወል ኦሮባ ኢመፋሀመት እግል ትሰብብ ክምሰል ቀድር ልትሀደግ ሀላ። እስራኤል ዲብ አህዳፍ ሱርያ ትወድዮ ለጸንሐት ለግፍ እግል ተአተላልዮ ክምሰልቱ ሐበረት። ርኢስ ጃፓን ምስል ሜርሓይ ቅብለት ኮርያ ህድግ ዱቅሪ እግል ሊደ ክምሰል ለሐዜ ሐበራ። እክል ሕድ ሰዓት 5 ክምሰል ገብአ። እብ ድግማን ደለ ዲበ ህሌኩም ሰላማትና ከበቶ ሓይሳም መተንስየት እስክ ሰዓት 6 እተህላ ወክድና ብዓመት ሰለስ ማውደ ህለውና። ለአወላይ በርናምጅ ዐማር ዲብ ገብእ እክል ሕድ ሰዓት 5 ተፋሲል አክባር ወዲብ ደንጎባ ዮም ጀሪደት ወበርናምጅ ዓዳት እግል ልግባእቱ በርናምጅና እብ ለህላየት ነስተብዴ። ምድር ኢኮን ህቱ ኖሸ ምን ቀድር ዕቀቦ ፈቴኮ ላኪን ዕዝር ለተርፍ ወከርብ ምን ክል ብትር። በዓል ሻምየ ምዶል ክልኤ እሊ በዓል ሻምየ ሓቕቱ እሊ ሻሙ ዓዱ ሓቆ ፈታቲ ዋጅብ ከም ኣዳሙ። እላ ዓጃ ዓስተርት ዝላማ ፍረፋር ልግባእ ለኣዳማ በዴር ብዝሓም ሓልፎ ምን ሰብ ሸማ ወዮም ዒቕት ህለው ብሰላማ። ከናማ በዓል ሻምየ ሓቕቱ እሊ ሻሙ ዓዱ ሓቆ ፈታቲ ዋጅብ ከም ኣዳሙ። እላ ዓጃ ዓስተርት ዝላማ ፍረፋር ልግባእ ለኣዳማ በዴር ብዝሓም ሓልፎ ምን ሰብ ሸማ ወዮም ዒቕት ህለው ብሰላማ። ከናማ በዓል ሻምየ ሓቕቱ እሊ ሻሙ ዓዱ ሓቆ ፈታቲ ዋጅብ ከም ኣዳሙ። ከናማ በዓል ሻምየ ሓቕቱ እሊ ሻሙ ዓዱ ሓቆ ፈታቲ ዋጅብ ከም ኣዳሙ። ከናማ በዓል ሻምየ ሓቕቱ እሊ ሻሙ ዓዱ ሓቆ ፈታቲ ዋጅብ ከም ኣዳሙ። برنامج ዐማር። መርሐባ ብኩም ሐይሳም መተንስያትና። ለሐልፈ ሳምን እብ ክሱስ ከደማት እጅትማዕየት ስካን እዳረት ደዋይሕ ፋና ናይ ምዴርየት ሐጋት፣ ምስል መስኡል እዳረት ደዋይሕ ፋና አሰይድ ያሲን እድሪስ ወመመቅርሓይ ሸቅል ናይለ እዳረት ደዋይሕ አሰይድ እብራሂም እድሪስ ለወዴናሀ መቃበላት፣ ወህቶም ለሀበውናተ ተውደሕ አወላይ ክፋሉ ሳምዓም ዐልና። ዲቡ ክምሰለ ለሰማዕናሁ ህዬ፣ ፋና ለትትበህል ስሜት ቀደም 80 ሰነት ክምሰል ትበህለታ፣ ክም እዳረት ደዋዬሕ ምን በዲራ መትከምከም ምንመ ዐለ እግላ፣ ዝያደት ዐዶታት ብዕድ እንደ ተሓበረ ዲበ ሐቆ ሕርየት ክምሰል ትከምከመት፣ ለጅምዓም ለህለው መዋጥኒን ህዬ፣ ከደማት ማይ ሲቶ ነዲፍ ወተዕሊም ምን ቅሩብ ዲብ ቀበት ዐዶም ክምሰል ረክቦ፣ ከደማት ዓፍየት እበ ለከስስ ላኪን፣ ለዲብ መዲነት ሐጋት ለህሌት ዕያደት ቅሩቦም በህለት ዲብ ነሳፈት 8 ኪሎ ሜትር ወገበያ ህዬ ረትዕት ሰበት ገብአት፣ ዲበ ክድመት ዓፍየት ክም ረክቦ ሸርሐም እግልና ዐለው። ዮም ህዬ ካልኣይ ወናይ ደንጎበ ክፋል ለመቃበለት እግል ልትቀደም ቱ፣ መታብዐት በኪተት። እተ ናየ በርናምጅ ተዕሊም መጽአነ ገአነ ምን ገብእ፣ ተዕሊም አልሐምዱሊላህ አሳስ የምክን እንታመ፣ ገለ ተአምር ዲቡ ገብእ ለጀሀት ዐለ ሐሰብ ለንዳል ታሪክ እግል ኩሉ ልሽት ጠብዓን፣ ሰብዒናት ምን ድምነ አደ ያሲን ወድ ሐመድ ሙሰ ወድ እብራሂም ሀለ እናስ ዐቢ ወከብድ ቀስላ ለአደርስ ነብር ዐላተ ዘመን ስቲናት እግል ኢበል ዲብ እለ ፋና እለ ደረጀት እለ እንደ ደረጀ፣ እንደ ደረጀ፣ እንደ ደረጀት፣ እንደ ደረጀት መሐድ ዲብ አቂመት ምን መሐድ አደ መድረሰት ዐባይ አልሐምዱሊላህ ምን አወላይ ፈስል ዲብ ሓምሳይ፣ መድረሰት ቃኢመት ብነ ብኒተ ወስስ መዓልም ብነ ዲበ ምስለ ምዲረ። ላኪን እበ ሉቀት ኡም ንሕነ አደ ለስኳና እብ ብሌን ተ ለእንደርስ ዲብለ መድረሰት ማለት። ምስላ ንሕነ አደ እዳፈት ያኒ ናይ ትግርንያ ወናይ ዐረቢ እለን ክልኤ ሰነት ልትጠለብ ዐለ እበ እዳረት ለገዲመት ወአዴመ ምኒነ። እግልሚ እለን ከፎ ፈከርነ ዲበ ለበዋጊለ ደዋሒነ ምነ ብሌን ሐጋት ለአቱ ምኒነ ገብአው ለአጀኒት እግለ ተስጂል ምን እንደ ለሐዱቶ ዐረቢ ወለ ትግርንያ ለአጀኒትነ ምነ ብሌን ሐቆ 5 ሰነት ዲብ ሐጋት ክም አተው ያኒ መሻክል ከልቅ እግሎም ገብአ። ለትግርኛ ምስለ አጀኒት እግል ልትፋሀመ ኢገድረው ወምስለ መዓልሚን እግል ልትፋሀመ ሰበት ኢገድረው። እለ ክም ኢዳፈት እግል ትግበእ እተ እግለ ውዛረት ተዕሊም ዓመተን ክምነ ንትሃገ በዐነ ወዮም የኒ እንሻለ ምስልካ እብ ዋስዕ በርናምጅ እግል ልግበእ የኒ የምክን ሐድ ከም ለገብኦ ጠለባት ብኩም? ጠላበት ብና የምክን እትለ መድረሰት ምን ቀዳማይ እስክ ሓምሻይ ክፍሊ ለጣብጥ ረቡማ የምክን ያኒ ገሪበ ል500 እግል ልግበእ ገድር ያኒ። ንሕና ለትዕዳድ እንዳ ነስአና እግላ ጠለብ ለህይ ኢጃህዝናሁ እንዲእኮ ያኒ ፈስል ከየምክን 40 50 ጣልብ ወጣልበት ብና። ከእሎም ኩሎም ክምእነ እንደ ትርኤ፣ ያኒ ምን እሊ ፈስል ካይን እንዳ ገምገምከ ለሱግ ለለአቱ የኒ የምክን አገለ ክለ ሰለስ ፈስል እግል ልግበእ የኒ ገድር ማለቱ። አደ ምስል እለ የኒ ንሕና በርናምጅ መሀላ ወለው ወስስ ወርሕመ ምን ገብእ ንሕና አደ ለረወድ ሰበት አለብና ቀዳማይ ክፍሊ እግል ልሳለ ወስስ ሰነት መ የኒ እግል ልእቴ ንሕና እተ በርናምጀ ተዕሊም ያኒ ነአቀድሙ እግልሚ ለጅነ ምን አወሉ አስተብደጋ ምን ገብእ እግል ለንሽሸቶ ውስግ ለብለ ሌላ ሀደ ሌኮ በሃል በሃላ ላኪን በርናምጅ ዓፍየት አጋር ሐካይም ሀለው እግልና ወናይ ኮሚኒት ናይ ሕጻናት ትሕቲ ዕድሚ የኒ ሀለው እግልና ማለት። አደ እሎም ከረምታዊ ሕክምና ሀላ ናይ በርናምጅ ዓሶ ለራቅቦ ናይ አንስ ብነ ከማን ናይ ዲብ ዐስርከ ሐተ ዋድያም ሕነ። እለንማ ናሙስያት ለሳቅላት ለሀለየን ወለ ኢሳቅለው ወለ ነዳፋት ለደዋይሕ ምን ሰማን ዲብ ሰማንከ ለአቀይሞ ሀለው እግልና ለሀሉመ እንዲኢኮን ለምሽክለትና ዐምሳት ዳየገት ምን ገብእ ሕሙም ሀለ ገአ ምን ገብእ ሬቨር ንሕና ሐጋት ተ ለነሓልፉ መዕና። አደ ለናይለ ሕማም ወነ ናይለ ዐምሳት ህቱ ካብ ሾየ ከብድ ዲብና። ያኒ ንሕና አደ አግቡይ ብና ምን ፋና ዲብ ሐጋት ገበይ ፋግርቱ ናይ ዐረብየት ወምን ሐጋትመ እስክ ፋና ለዐረባት ኢሀላ ምዱብ ዐረባት ዲበ መንጠቀትነ እቡ መዋሰላት መጓዓዝየ ከየን ወንሰል ለልብል አለብነ እንዲኢኮን እግለ ክምነ ናይ ሕሙም ድሩሪ ወእግለ አንስ ለዐመሲ ክምነ ያኒ ተለፎን እንደ ወዴከ የምክን አይ ለሀይሉኩስ እግል ልምጸአካ ቀድር ማለቱ። ምን ሐጋት ንሕነ አደ ምን እተምኔ ምነ በርናምጅ ናይ ዓፍያት ካሰተን ያኒ ዐምበር ናይ ቀዳማይ ረድኤትመ ልግበእ እንዲኮን ምስለ መድረሰት መአሰሰት ናይ ሕክምና እግል ልግበእ እግልና ንተምኔ ኮሚኒቲ ብና ወአጋር ሐካይም ናይ ዐሶ ክልክልኦት ብነ ማህለት ዓመተን እተ መንጠቀት ደሐን ህሌነ አልሐምዱሊላ። ላኪን ደሐን እንደ ህሌነ ንሕነ አደ እግለ በርናምጅ ለምላርየት ክፉታም ህሌነ ማህላት ቃልዕ ብነ ህሌነ እበል እምብለ ብድሐ ናይ ማይ ሀለ እግልና ዐሳክር ሰለስ መዓስከር እቡ ንትከበብ ንሕነ እንዳ 74 እሎም ናይ ሕርሻ ህለው ወናይ ስነ ስርዓት፣ ወታደራዊ ስነ ስርዓታዊ ናይ ህይ ሀላ ናይ ሕርሻ ወናይ ሰልጠና እሊ ናይ መዓስከር ሐጅ ፌራይ ከማን ሀለው። እሊ ኩሉ እደ ልማይት ወድኒ። ያኒ ናይ ደዓም እንደ ሀለ ዲበ እደ ዮም ዓመት ኩሉ ልማይ ምን ሸር ሰለስ ጥብ ለትቤከ ለካርዕ ዲገ ሀለ ዲበ ሐጅ ፌራይ የምክን ሰምዑ ገብኦ ዐቢቱ ለዲገ እሊ እስክ በጉሳድላ ብራር ናይ ቤተ መድረሰት ናይነ ዲቡ አስኩ ማጤዕ። ምን ዐድ አለሚን ምኑ እንደ ትካረዐ ማለቱ። አደ እሊታት ማይ ሰበት መረ ዐሳዊ አካናት እግል ኢልግበእ ለምክትታል ሀላ ወገብእ ላኪን ያኒ ለሕክምና የኒ ለአትሐዴነ ሰበት ሀላ እብለ አስባብ እሊ የኒ ክምነ አገብእ ሱድፈት እለ ግና ተሓላልፈ ለልእከት እተምኔ። ፋና ክማ እሉ ደገምኩም እግልየ፣ ምን ለዐል 80 ሰነት ዕምር ባ ምን ተአሰሰት አው ክም ዐድ ምን ተአመረት። እብ ፍንቱይ ምን ሕርየት ወእንሰር 28 ሰነት ዋድያም ህሌነ። ከዲብ እለ 28 ሰነት ፋና ዲብ ዐማር ቀደም ጌሰት መሐር ግኒበል እበ እትጀሆር ዐማር እምብላ። እግልሚ ብዞሕ ምድር ናይ ሐርስ ሰበት ባ ወአዳም ምነ ለአተርብ ሰበት ዐላ። ፈና እንደ ኢትገብእ ዐማር ሀለዮት፣ አንቀዞት አርወሐት፣ አንቀዞት ትንፋስ፣ ረድእ ትንፋስ መ እምብላ ትብሉነ ጸንሐኩም። እትለን 28 ሰነት ሕርየት ፋና ሐር ጌሰት መቀደም ወለ ልሳዕ ዲበ አካነ ህሌት ግኒበል ለእንቀድር ያሲን። ወላሂ፣ አልሐምዱሊላህ ደሐን ህሌት ግኒበል እንቀድር። ንሕነ መምክን ሐር ጌሰት ለተብል አለበ ቀደም ገይስ ህሌት ወሰነ ህሌት ወአብናእ ለዲበ አሳሳተ መድረሰተ ለእብትዱይ ዮም ማዕነ ሙደርሲን ለገብአው ወለመካትብ ለጣብጣም ለህለው እንዴ እንርኤ ሐር ጌሰት ግኒበል ላሸክ አልሐምዱሊላህ ረቢ ሻክራን ሕና። ህቶምመ እግል ልትሰአልውኩም ቱ። አይወ፣ ህቶምመ ለወሶም ምኖም እግል ትርከቡ ትቀድሮኒ። ሕነ በስ ገሩም ሀሌና ወረቢ ለአዚዝ ደግነ ወለዳወማ ንሕና ዐላ ኣሕሰን ልሓል። ብነ እግል ለሀሌ፣ ሐድ 300 ወዝያዱ ወዳግዳግ እስረት ህለያ ቴልከኒ ወእልፍ ወሽውያ፣ እብ ትንፋስ። እሎም ዝያደት እግል ለዐምሮ፣ እግል ልብነው ገብአው ምን ገብእ፣ ሚ ተ ለትጠለብ ምን እዳረት፣ ሚ ተ ለትጠለብ ምን እሊ ሸዐብ እሊ። ካልእ ህዬ ምስላ 8 ኪሎ ሜትር፣ እት ፍንጌኩም ወእት ፍንጌ ሐጋት ህለያ። 8 ኪሎ ሜትር እግል ኦሮት አርወ ባልዑ ራድኢት ለልሐዜ፣ እግል ሐቲ ዐምሳት ጅነ ዲብ ፍላካ ለክሩይ እግለከ ክልኦት ትንፋስ እብ ሰላም እግል ፈናተዮት ራድኢት ለትሐዜ፣ እግል ኦሮት ብቆት ብዕደት ለጃርየት ዲቡ ቀላል ኢኮን። እብ አድግ ሪፋይ ወእብ ገመል ሸለግያይ ወብሻሪ ወብዕድ ኢኮን። ዐረብየትመ እንደ አተሰልኩም ህዬ ረክበው ኢትረክቡ። ኖስኩም ህዬ ክም ዐድ ገሌታይ እንደ ወዴኩም፣ ትንፋስ ለተድሕን እግልኩም ዐረብየት እግል ትተውበ ለኢትቀድሮ ብሰበብ ህዬ ሚ ቱ? ሀል ክምሰል ፍክረት ብኩም ተ? አው ምነ ሰበ ዐድ እሊ ሰበ ተካሲ ሐጋት ርኤነ ምን ገብእ ኩለ በካሲ ተ። ኦሮት አለብኩም፣ ክልኦት አለብኩም፣ ሰለስ አለብኩም ውላድ ሐጋት ዲቡ ግታሽቅዎም ለትቀድሮ ውላድ ፋና። አይዋ፣ ዋላ ሰና ሌካ፣ አማንቱ፣ ለበርናምጅ እሊ ልትበህል ለሀላ ንሕና ለዐድ ከደማት በ። ለከደማት ላኪን እተ ክለ ኑቅጠት ክመ እለ ዘከርና እግልከ ዐድ ነፍሱ እግል ለቅደር ለገድር እንደ እንቱ ሸወየ አደ እሊ ናይለ ማይ ልባስካት ለጀዲድ እግልሚ ገዲመት አደ ካሰተን ናይ ሸላሻይ ዐለት እግልነ ባስካት ገዲመት ምስለ ሶራ ለተከለት። ላኪን ምስለ ጡለ ወቅት ወለዘመን ምነ ፍንድስዮኑ ወለዐል ኩሉ ማይ ከደን ናዴሕ ገብአ። ከእብሊ ሰበት ለማይ ኢተዐቅብ እግልና ከተአጠማአና ሰበት ገብአት ምን 2015 እንደ አስተብዳ እብ 2017 ለከለሰት እብ ናይ ንኡሽ ዞበ ወእብ ናይና ናይለ ማይ እተ ባንኪ የምክን ንሕና ለተቅይም ናዩ፣ ያኒ ብልዘብጥ አደ ሸወየ መዘከረት ኢጠበጥነ እንዲኮን፣ እሊታት ዲብ ሕጅ ፌራይ ምን ገብእ ወዲብ ሸላሻይ እሊታት እንደ ሳደፈዩ ለሜዛንየት ሸወየ ጋብአት ህሌት እንዲኮን ሙሳ፣ ያኒ እሊ ከደማት እሊ ኢሀለከ ለሸይነ ሕሱም እንደ ገብአ ለባንኪነ እተ አካኑ ገአት ምን ገብእ፣ ክመ እለ ትብል ህሌከ ቦክሲ እብ ስሜት ናይ ዐድ እግል ልግበእ ወቀድረ። እተ በርናምጅ ፊማ በዐድመ መታ መን የድሪ እንዲኢኮን፣ ጽቡጥ ሀላ እንደ ትጠበጥ፣ ላኪን ንሕና፣ ያኒ፣ ሽወየ ክም መሳዐደት የምክን ፍልምየ 10፣ ያኒ፣ ነሐደ ህሌና። ወለው ክም ንዛም ሰለፍየትመ ምነ ሕኩመት ልግበእ እግል ሓሪት እብ ተክሲት እግል ንድፋዕ፣ ማዕና 100 ብከ ገአከ ምን ገብእ 200 የኒ፣ እግል ንትሀየብ፣ ነጣበር እንዲኮን ክም በርናምጅ ጥቡቅ ቱ። እተ በዋጊለ ደዋሒ ንሕና ደ ክም ሰፋነ ንርኤ፣ መጸበይ ሐራሳት ልትበህል ሀለ ማለት ቱ። ንሕና ደ ዐለ ሐሰብ ማ ለአዳም ለዝሩፍ ውእለ እግሉ፣ ያኒ ሸርሕ እንዲኮ ለእሲት ሐቆ ወርሐ ሳርቃ ላዝም ሕክምና እግል ተቅረባ። ንሕነ ክም ተዕሊም ዛት አደ ክም ኢዳሪይን፣ ያኒ ነህይቡ እሊ ተዕሊማት እሊ እሲት ያኒ አገለ አርበዕ መረት አወል ሕክምና እግል ትብጸሕ በ፣ እግል ትትርኤ፣ ቼክ እግል ቲዴ፣ እግል ርሐ እግል ጅናሃ እት ደም ምን ገብእ፣ እት በርናምጅ ዓፍየተ ገአ ምን ገብእ፣ እተ ቅሩበ ዊላድሃ እግል ተቅረብ ዲብ ሕክምና ለአጀኒት ዋና ለሐዱ ዲበ ቤት ወህተ እንሰር ክምሰሉ ክለ መሳሪፍ ጠብጡ ኒበል ለእናስ ያኒ። ሐቆመ፣ ያኒ ወልደትመ የኒ፣ አይዋ፣ ንሕና አደ ክም በርናምጅ አደ ጻብጻመ ህሌና፣ ሰበት ለደዋይሕ ለበዋጊ ንርአ ህሌና፣ ወናይ ኖስናመ እግል ንሕሰባ ሰበት ነሐደ ህሌና፣ ክም በርናምጅ ጥቡጥ ሀላ እንዲኮን እንደ አቀደምና፣ ማዕና በሊስ ስኢናም ይህሌና፣ ላኪን እግል ንሕሰብ እቡ ወእግል ነአቀድሙ ከእግል ልትረከብ የኒ ነጸበር ህሌና፣ እንሻአላህ። ራይ አወለን ጋማት አክተር ልብ ከሪ ዲቡ እንትመ ደይ ሰብዕ ሰማን ዔለ ለዐለየን ለዲገ እንደ ገብአ ዲቡ እንደ ትመልአ እለ ዔለ ለሶራል ሀለ ዲበ ለሐቴ ህተ ተርፈት ወእለ ዲብ እለ እንደ ተሐነቀት ኸላስ እንደ ትወርድ ለጀኒት ኖሱ ለማይ እግል ልንሰእ እስከ መዋሲር ለማይ እንደ ካይድ ለሐልፍ ወለቀብር ከብድ ማይ ለሐዲ ሀለ ዶል ኸሪፍ። እትሊ ከረም ለዲገ አደን ኢንሾተ ሸይ ወሰከ ምን ገብእ ናሕየተን ለሱራት ለዔለ ለሐተ ታርፈት እነ ዐለት ወለሐተ ማዕደሊት ናይ ማይ ምን ተሐት ለዐለት እለ ኸላስ ማይ ለሀይ ደብአያ። ሐተ ማዕደሊት ለሐርብት ለዲበ ለባጥር ሀለ ህተ ህሌት። እለ ሀየኒ እብ ኸርቱሽ ወሒለት ለቡ እብ ገበይ ካልእ እንደ መጠ ወርድ ገብአ ከዲብ እለ ወቅት ለማይ ከረዐያ ዲበ ለዲጋ ሱራት ለናየ ፌራይ ለምን አበን ጀደን ለክድመት ለዐለት እብለ አካን ደብአ ከዔለ ለናፍዐት ለሶላር ኖሰ እደ ኸጠር እተ ሀለ ዲብነ። ኮይስ ዲብ ደንጎባ መሻረከት ናይ ሸዐብ ዲብ ለትፈናተ በርናምጃት ዐማር እዳረት ለትህዩብ ልግባእ ወኖሱ ከማን እግል ልብኔ ወእግል ለዐምር ከአፎ ትቀዩመ። ሚ ህዬ እግል ንውዴ ብነ ምን እሊ ለህሌነ ዲቡ ኩሉ ለለትሐዘ ከደማት እግል ንርከብ ጋነ ምን ገብእ፣ ኖስነ እብ ኖስነ እግል ንውደዩ፣ እብ መቅደረትነ እግል ንውደዩ፣ እግልሚ አኪረን ለተሐብነከ ህታተ ወለበ ትሸንን ወለበ ትገንድል ከማን ለእብ ኖስከ ለትሸቅያተ። ከመሻረከት ሸዐብ እሎ ስካን እለ ደዋይሕ እላ ዲብ ዐማር ክልአያተ እግል ኒበለ እንቀድር። ሚ መታክል ብዲበ? ዓመተን ለእተ መንጠቀት ለሀላ በርናምጅ ናይ ዐማር ለሸዐብ ሸጌ ወለአሸጌ ደሐንቱ። ያኒ ክምእነ መእቶት ገብአ ምን ገብእ፣ ናይ ኖስ ንዳእ ገአ ምን ገብእ፣ ጥሩቅ ምን ገብእ፣ ዲብሊ ቡ፣ ኩሉ ሰነት ካሂን መእቶት እንሸጌ። ያኒ መእቶት እንደ እንሸጌ እሊ ዲገ ማይ፣ ያኒ ጽሩይ ሌጠ እግል ልእተ ዲቡ ለአጨብል እንደ አተ እግል ኢልትደበእ ልብል ሀደፍ እቡ፣ ያኒ ሐቆ ቀይም ጠዋሊ ቀዳማይ መእቶት ለልሰራዕ። እንደ አቅበልነ ሐቆ እሊ ዲበ ግረ ዘለታት ሀላ፣ ከትርታት ሀላ ልሸቄ ለሸዐብ ሸጌ፣ ያኒ አልሐምዱሊላህ፣ ደሐንቱ እበ ናይለ እዳረት እንደ ትወጀሀ ለሸጌ ወተልብየት ለለሀይብ ሸዐብቱ። አልሐምዱሊላህ። ሱኣል ውጅህ እቡል ዲብነ ዐልካ፣ የምክን ያሲን ገለ በልሰ ምኑ። ፋና ምን ተሕሪር እስክ እለ ዮም ሚ ትመስል ልብል ሱኣል ዐላ። ፋና ምን ተሕሪር እስክ ዮም አወል ምን ሐንታ ዐቅባ ወሐንታ ቀስላ ወእሊታት ለደርስ ለዐለ ምኑ፣ ያኒ እብ ኦሮ እስታዝ ያሲን ወድ ሐመድ ሙሳ ለደርሰ ለዐለው ምኖም እብ ስስ እስታዝ ለልትቀየም ደረጀተ መድረሰት እንደ ተከልና፣ ማዕና ምን ቀዳማይ እስክ ሓምሻይ ምን ነሃየት በርናምጅ መድረሰት ብነ፣ ናይ ተዕሊም፣ ናይ አንስ ብነ መሐወል እምየ፣ እለንማ ደርሰ ብነ ናይ ዐበዪ፣ ያኒ ምን ቀዳማይ እስክ ካልኣይ፣ ሳልሳይ ዲብ ሰለስ ፈስል እንደ ትካፈለያን እለንማ፣ ያኒ ክምነ ለአስተብዱ፣ ወብናቶም አርበዕ ሐምስ ሰነት ክምነ የምክን ወዱ፣ እሎምመ ክምነ እንደ ተአታተ እግልነ፣ በርናምጅ ናይ ዓፍየት ዲቡመ የኒ እንደ ተዐለመው እሎም አጋር ሐከይም ብና፣ ናየ ሰብ ዓመተን ወናይ ካስ ናይለ አጥፋል የኒ ብና፣ ወበደልማ እለ ዐወሊ ያሲን ለልብለ ዐለ 12 ባዕ ምኑ እብ ሐብል ለልትነተል ዐለ ምኑ የኒ ሶራል እንደ ገብአ፣ ማዕናሃ ያኒ ማሱረት እንደ ከሰትከ 5 ደጋይግ እንደ መልአ ገይስ ሀለ እተ ክልኤ ለኖቅጠት። ለዐማር ዓመተን ዲብ መንጠቀት ፋና እንደ ትርእዩ ዐማር ዐቢቱ ለታርፍነ ሀለ ሕነ አደም ምነ ምጅተማዕ ምነ ከደማትለ ምጅተማዕ የምክን መዋሰላት ወሕክምና ወከህረበት። ከህረበትመ አዜ ለመዐሳክር ጀፈሬነ ሀላ መዐደየ መሓድ። በስ ዲቡ ትልሀለ የምክን አርበዕ ሐምስ ዓሙድ እተ መድረሰት እግል ልምጣዕ ገድር ያኒ። ሐጋት 24 ሰዓት ተ ከህረበት። ሕርጊጎታ። እግልሚ 8 ኪሎ ሜትር እግል ተቅጥየት እግል ትግበእ እግለ ኢትቀድር ቅሩብ ሰበት ህሌ? ቅሩብ ህሌት እግል ትግበእ ገድር፣ ላኪን ንሕነ ምስለ ናይለ ከደማት ናይለ ማይ ናይለ ባስካት ወናይለ ለሀይ ሸወየ ለደክል ለሀይ ገብአ ምኒነ እንዲኮ፣ ንሕነ ለዐዋሚድ መለክነ ገአነ ምን ገብእ እግል ተአተ እግልነ የምክን ለሐኩመት ገድር ወክም በርናምጅ ዐለ ምነ ምስለ እዳራት ለገዲመት ለንፍህሙ ሸይ ማህለት። ዲብ ደንጎበ ሚ እግል ቲበሎ ተሐዱ? ባረከላሁ ፊኩም። ኖስ እለ እንደ ተዐብኩማ ለዐዋይብ ዲብ ነፍስከ ለህሌት አው ሸይ ለሀለ እግል ተአብርሆ ለዲበ ለእንደ ተዐብኩም ዲበ ለመጣኩነ ዲበ እንሸክረኩም አልሐምዱሊላህ። ስመ ታንየተን በስ ሕነ ለረቢ እንሻለ ዝሩፍ ለሐስን ለተውስየትነ በስ እለ አለት ሙህመት ምን ረዪም ወምን ቅሩብ እንደ መጠት ዲብ እለ አካነት ለሓ ለረሲድ ለናየ ማይና እለ ባስከት ምልዮን ወከም እቡ ለአክረረት እብ ደዓም ዘይ 100 ኩንታል ሀየኒ እብ ናይ መሐከመት ዕዳይ ሀሌት እነ። እለ ወደዕ እለ እንደ ገብአ እንዲኮን ለሙህመት እለ ዝያደ ዝያደ ሕነ በስ እለ ናየ አለት ዲበ እግል ትሳዐድ ምስልና ለሓጀት መጦርከ ህሌት ምን ገብእ ቃልብ ረኪስ ምን ቅሩብ እንደ ነሰከሃ ለትወድያ ሐተ ዮም ሓጀት እንደ ቀጠት ምንከ 20 ዮም ለጠንሐ ለዐድ 5 ደቂቀት ለኢቀድር በስ እለ ወስየት ተ፣ በስ እለ ዒን ቃጥሐት ምን ገብእ አየ ግንስቲ ለምህመት እለ ንትወሴ ሕነ። አይወ፣ አልሐምዱሊላህ፣ አኽር እግል ሂበላ ለገድር፣ ባረከላህ ፊክ፣ አልአኽ ሙሳ መሐመድ አደም፣ ወድ መንደር ምን አስመራ እንዳ ካለፍካ ደዋዬሕ ሐጋት እንዳ መጻእካ እሊ ልቃእ እሊ፣ ያኒ ለአውዳዕ ለሀላ፣ ዳኽላ ምዴርየት ምን ገብእ ወተ ደዋዬሐ እብ ቅሩብ እብ ዕንከ እግል ትርኤ ወእብ እድንከ እግል ትስማዕ፣ ከክምነ ለፍርሰት እለ እንዳ ሀብካና ለሀላ ለአውዳዕ ለናይና ዓመተን እሉ ወለ ናይካ ለሀብካና እባ ወፍርሰት ምስልካ ለትርኤና ወለ ተሃጌና እባ ሐምድላህ፣ ነሐምድ። ወእንሻአላህ እተ መጤ ለአውቃት እብ ፋዬሕ ዲብ ከብድ ፋና፣ ከብድ ሸዐብካ ወሐውካ ወዐድካ የኒ እብ ምድር ሰበት ቀሪብ ዲብ እንተ ከም ወተማኒናት ከይድክ መዓልካ ዘከርካ ግና ዲበ የኒ እንሻአላህ ሰብ አመል። እብ ክሱስ ከደማት እጅትማዕየት ስካን እዳረት ደዋይሕ ፋና ምዴርየት ሐጋት፣ ምስል መስኡል እዳረት ደዋይሕ ፋና አሰይድ ያሲን እድሪስ ወመመቅርሓይ ሸቅል አሰይድ እብራሂም እድሪስ ለወድየንሐ መቃበለት ካልኣይ ወናይ ደንጎበ ክፋለት ለታምም ሀላ። ለትመጽእ ሳምን እብ ብዕድ ጽበጥ በርናምጅ ዐማር እግል ንምጸኩም ተአስኩ። ደሐን ወሰላመት እግልነ ወእግልኩም ዲብ መርሐባ ባ ዔማት ሐበን ላተ መርሐባ። እጀላባ እት ንጻፈ ጋባም ወትግባባ። እሊ ሰብአ ሐሰት ወለያሊ ሸቃባ። ወሸባባ ጣቡር በድር ሀሌት ዲብ ሔጋባ። እት ክም ቤታ ወጠፋባ። በድር ሀላ ወሸባባ። አውለት በቀላ ቅንፋ ነፍሰኔት፣ ኬረዎ በርከታ ሽፍር አቴት። ለዝርዕት ላተ ትርበት በቅለት ፈሬት፣ ገለሞ ጥዕወዳው ከኔ ከዌት። ለዳንዳታት ውቁል ምሉ ሸዌት፣ ወለከ ወዕግል ግል ከሬት። መርሐባ፣ መርሐባ ባ፣ መርሐባ ባ፣ ዒማት ሐጠር ህታተ ወስሜት። ምነ ሖላ እስከ ዶላ፣ ኬረ ምዱድ ሀላ እት ለቆራ። ኢቀሩባ ዊተምቱማ፣ ሕና እት ሀሌና ዲማ ዶራ። እለ ስርጊት ባሪህ ኖራ፣ ፈረስ ድንግላይት ልበ ኮራ። ኢደቁባ ዊልዓሩባ፣ ምድራ ተንክር ሀላ ወአብሑራ። መርሐባ ባ፣ ዔማት ሐበን እላተ መርሐባ። እጀላባ፣ እት ንጻፈ ጋባም ወትግባባ። እሊ ሰብአ ሐሰት ወለያሊ ሸባባ። ወሸባባ፣ ጣቡር በድር ሀሌ ዲብ ሔጋባ። እት ክም ቤታ ወጠፋባ። መርሐባ፣ መርሐባ፣ መርሐባ ባ፣ ሰብአ በድር ሀላ ወሸባባ። አውለት በቀላ ቅንፋ ነፍሰኔት፣ ኬረዎ በርከታ ሽፍር አቴት። ለዝርዕት ላተ ትርበት በቅለት ፈሬት፣ ገለሞ ጥዕወዳው ከኔ ከዌት። ለዳንዳታት ውቁል ምሉ ሸዌት፣ ወለከ ወዕግል ግል ከሬት። መርሐባ፣ መርሐባ ባ፣ መርሐባ ባ፣ ዒማት ሐጠር ህታተ ወስሜት። ሓይሳም መተንስየት እክል ሕሳት 5 ገብእ ሰበት ሀላ። ተፋሲል አክባር። እት 16 እዳረት ደዋይሕ ምዴርየት ደቂ መሓሪ ሕርያን መስኡሊን እዳራት ደዋይሕ መመቅርሐ ሸቅል ወለጀን ደገጊት ሰርገላ። እትሊ እግል ሰለስ ሰነት ለከድመው እዳርይን እግል በደሎት ለገብአ ሕርያን ሰብዕ አዋልድ አንሳት ለልትረከበ እቶም መስኡሊን እዳረት ደዋይሕ ክምሰልሁመ ስዕ አዋልድ አንሳት ለልትረከበ እቶም መመቅረሕ ሽቅል ክምሰል ተሐረው ወኪል ኤሬና ሐበረ። ሰር ናይለ ተዐወተው አዋልድ አንሳት ምን ገብአያ ሳብቀት ለህሌት ፈዛዐት ለልርኤ ቱ ለቤለው መመቅረሐት ናይለ ሕርያን ለተሐረው መስኡሊን እዳረት ደዋይሕ ሸዐብ ለአርፈዐዮም ተ መስኡልየት እብ ነሳሐት ወመሰባል እግል ልሰርጉላ ወእት በርናምጃት ዐማር ተረት ዛይደት እግል ለአግዱ ሄና አትፋቀደው። እት አቅሊም ግብለት ምን ደንጎባ ወርሕ አጎስት እንደ አንበተ እስክ እለ ዲብ ምዴርያት ዐዲ ኻላ፣ ዐዲ ቀይሕ፣ ጸሮነ፣ ማይ ዓይኒ፣ ዐረዘ፣ ድባርዋ ወማይ ምኔ ሕርያን እዳርይን ልሰርገል ሀላ። እት ምዴርየት ፍሮ ቀደም ዝላም አውል እግል ወከይል ዓፍየት ደገጊት ዲብ ዳፍዖት ሕማም ጥጋዕ ለረከዘ ተእሂል ሀባ። ለሰለስ አምዕል ለአተላለ መሓደራት አሺር ጥጋዕ መሻክሉ ዋጅብ መትናፍዖት ለሙስያት ወሀምየቱ እተ ክምሰልሁመ ሰበብ ወስራይ ጥጋዕ ለከምክም ዐላ። ሀደፍለ ተእሂል ዲበ ምዴርያት ለህለው ወከይል ዓፍየት ደገጊት ዲብ ዳፍዖት ወሀወኖት ሕማም ጥጋዕ እግል ልሻርኮ ክምሰልቱ እት መርከዝ ዓፍየት ፍሮ መስኡለት ዓፍየት ግፊን ጫጮት ለትፈረ እቱ ሕፈር ወማይ ለጸበጥ አካናት ለወደዎ ኬዋ እግል ለአተላልዎ ክምሰልሁመ ናይ ኖስ ወድዋር ነዳፈት እግል ትትሐፈዝ፣ ለሙስያት እብ ዋጅብ እግል ንትናፈዕ እቡ እንዳ አትፋቀደት አሰይደ ራሄል፣ ዝሀረት ሕማም ጥጋዕ ሕኩመ ሳደፈት እብ ሸፋግ ዲብ መአሰሳት ዓፍየት እግል ኒጊስ ሄና አትፋቀደት። ዲብ ምዴርየት ፍሮ እብ 15 እዳረት ደዋይሕ ዝያድ አርበዕ ወከይል ሸዐብ ዓፍየት ህለው። እላ ክርን ገቢል ታ። ቅድየት ኢራን ፍንጌ አሜሪካ ወድወል ኦሮባ ኢመፋሀመት እግል ትስብብ ክምሰል ቀድር ልትሀደግ ሀላ። እሊ ልሸረሕ ለሀላ ዲብ ሰነት 2015 ዲባ ትባጽሐት እትፋቅየት በርናምጅ ነወዊ ኢራን ለፈረመያ ድወል ድቁባት ለእትፋቅየት እግል ትተከድ እትለን ሰለስ አምዕል ሕኩመት ፋሀመያ። አሜሪካ መቃወማታ ተአሰብት ሰበት ህሌቱ። ካትብ ሕስር ካርጅየት አሜሪካ ማይክ ፓምፓዮ ለድወል ለአትፋቀደት እግል አንግፋ ለነስአያ ምስዳር ምስል አሜሪካ ለጸንሐት እግለን ዕላቀት ዲብ ብቆት ለከረ ክምሰልቱ ሕቡር ሀላ። ግምያይ አምን ወጠን አሜሪካ ጆን ቦልተን እብ ጀህቱ ዐዱ ዲብ ኢራን ለትቀርሮ ማንዕ እብ ድወል ኦሮባ ልግባእ ወብዕዳት ለለትዐናቀፍ ክምሰል ኢኮን እንዳ ሐበረ፣ ዲብ ወክዱ እግል ልሰርገል ክምሰልቱ አፍሀመ። ለእትፋቅየት ኢራን ለፈረመያ ድወል ድቁባት እትፋቅየት ደማን እግል ትርከብ ዲብ ኢራን ለገብእ ማንዕ ተእሲር እግል ኢሊደ እታ እግል ልትከረዕ ዲብ ዮም 24 ሰብተምበር ክምሰል ፋሀመያ ተቃሪር ለሐብሮ። እብ አሳስ ለእትፋቅየት ለድወል ምን ኢራን ብትሮል እግል ለአትርባህ ወዲብ አካኑ ኢራን ብዕደት እብ ዐውል ራቴዕ እግል ለአዝብያቱ። እዳረት ርኢስ ትራምፕ ዲብ ኢራን ለገብእ ማንዕ እግል ልክራዕ እግላ ሸርሓ ለሀለያ ድወል እግል ልምንዐን ክምሰልቱ ለሐዝር ጻንሕቱ። ምናታ ዲብ ኢራን ሸሪካተን እት ፍሩራት ለሀለያ ድወል አጥራሃ ልሸረሕ ሀላ። እስራኤል ዲብ አህዳፍ ሱርያ ትወድዮ ለጸንሐት ለክፍ እግል ተአተላልዮ ክምሰልቱ ሐበረት። ለለክፍ ሀለዮት ዴሽ ወአስልሐት ኢራን ዲብ ሱርያ ለልትቃወም ክምሰልቱ እንደ ሐበረ ርኢስ ውዘራእ ቤንያሚን ኔታንያሁ፣ እብ ለፋይሐት ገበይ ክምሰል ለአተላሌ ዲብ ዮም 25 ሰብተምበር ዲብ ሀበዩ ሸርሕ አፍሀመ። ሸርሕ ርኢስ ውዘራእ ኔታንያሁ፣ እብ ሰበብላ ዲበ ሐልፈ አያም ዲብ ሱርያ ለሳደፈ አዋዲቅ ጥያረት ሩስያ ፍንጌ ዐዱ ወሩስያ ኢመፋሀመት ክልቀት እተ ለህሌት ወክድ ቱ። ጥያረት ሚሳይል እስራኤል እንደ ዘበጠት ክምሰል ወድቀት ለትሸኬ ሩስያ፣ እግል ሱርያ S-300 ለልትበህል ሕጌ ሚሳይል ጥውር እግል ተሀባ ክምሰልቱ ሕብርት ህሌት። ለሕጌ ሚሳይል መቅደረት ድፋዕ ሱርያ ዲብ አደቀቦት ዶር ዐቢ ክምሰል ቡ ልሸረሕ ሀላ። ሩስያ እብ አጅህዛት ሕኩመት ሱርያ ምን ሰነት 2015 እንደ አንበተ ዲብ ዐዳ ድድ እርሃቢን ዐመልያት ወዴ ክምሰል ህሌት ልትአመር። ርኢስ ውዘራእ ጃፓን ሼንዞ አቢ ምስል ሜርሓይ ቅብለት ኩርያ ኪም ጆንግ ኡን ህድግ ዱቅሪ እግል ሊዴ ክምሰል ሐዘ ሐበረ። መሻክል ሽብህ ጀዚረት ኩርያ እብ ሰላም እግል ልስከብ ልትርኤ ለሀላ ተጣውራት ዲፕሎማስየት ምስል ርኢስ ኡን እግል ልህደግ ዱሉይ ክምሰልቱ ልሸረሕ ሀላ። ርኢሰ ኪም ጆንግ ኡንማ መዳላይ ሕኩመ አርአ ናይ ልቃእ ዋጅብ እግል ልግባእ ክምሰልቱ ርኢስ ውዘራእ ሼንዞ አቢ ለሐብር ሀላ። መሻክል ሽብህ ጀዚረት ኩርያ እብ ሰላም እግል ልስከብ ምስል ናይ ግብለት ኩርያ ተንጃሁ ሰለስ ዶር ልቃእ ለወደ ርኢስ ኡን፣ ዲብ ዮም 12 ዩንዮማ ምስል ርኢስ አሜሪካ ዶናልድ ትራምፕ ህድግ ዱቅሪ ክምሰል ወደ ልትአመር። ክም ፍገሪት ናይለ ተጣውራት ዲፕሎማስየት ሓለት ሽብህ ጀዚረት ኩርያ ዲብ ለሔሰት ደረጀት ክምሰል ህሌት ተቃሪር ለሐብሮ። አክባር እትለ ተመ። እብ ድግማን። ድግማን ሰላመትና ቃድረት ከበቶ ሓይሰ ወበርናምጅ ዓዳቶም ምታብዐት በኪተት ዲብ እምብል በርናምጅና አዜ እብለ ሕላየትና አስተብዴ። እምካ ወልደት ኣብ ቀጢን ሕገ እንታ ድራር ባሮት ወሓፂ። እምካ ወልደት ኣብ ቀጢን ሕገ እንታ ድራር ባሮት ወሓፂን። ወድአለሚ፣ ወድአለሚ ሳለፍካሆም ሀረሚ፣ ደሎም ሀረሚ። እምካ ወልደት ኣብ ቀጢን ሕገ እንታ ድራር ባሮት ወሓፂ። እምካ ወልደት ኣብ ቀጢን ሕገ እንታ ድራር ባሮት ወሓፂን። ወድአለሚ፣ ወድአለሚ ሳለፍካሆም ሀረሚ፣ ደሎም ሀረሚ። ስርጉል አማን ውቅል ስሜቱ፣ እት ጀዋንን ግዊት ግንሓቱ፣ ኢላዋሬ ታክረት ኮናቱ፣ ዓይስናት ፍዲር ብትክት ጎማቱ። እምካላቱ እንተትከፍያ፣ ለከራዊ አረይት ወድያ፣ መንግፋይና ስትጠርህያ፣ ወልመጻግም ሓበን ውዕለት ሰርግያ። እምካ ወልደት ኣብ ቀጢን ሕገ እንታ ድራር ባሮት ወሓፂ። እምካ ወልደት ኣብ ቀጢን ሕገ እንታ ድራር ባሮት ወሓፂን። ወድአለሚ፣ ወድአለሚ ሳለፍካሆም ሀረሚ፣ ደሎም ሀረሚ። እምካ ወልደት ኣብ ቀጢን ሕገ እንታ ድራር ባሮት ወሓፂ። እምካ ወልደት ኣብ ቀጢን ሕገ እንታ ድራር ባሮት ወሓፂን። ወድአለሚ፣ ወድአለሚ ሳለፍካሆም ሀረሚ፣ ደሎም ሀረሚ። ኩሉ እንታ ብክር ወዳግም፣ ለምርወትካ ብላቕ ፈላግም፣ ለደጋና ሰብክ ወሳግም፣ ንበር እና ወሀለ ዲመል ዳይም። በዓል ሱሴ ስርጉል ጥዋሩ፣ አማን ወአማን ሽፍሩ ወምዓሩ፣ ፈታይ ጸሩ ወላ አግዋሩ፣ ኢደት ባሉ ዳሩ ማሉ ሓላሉ። ወደወነና ሃርማይ ባሌ፣ ኣውኪር ሓውየ እግሩ ነታሌ፣ ሕገ ጠሩ ጽቡቕ ውዕዋሌ፣ ዕሉት መናምንቱ ኢና ምራሕላሌ። ወደወነና ሃርማይ ባሌ፣ ሕገ ጠሩ ጽቡቕ ውዕዋሌ፣ ዕሉት መናምንቱ ኢና ምራሕላሌ። ወደወነን ሃርማይ ባሌ፣ ኣውኪር ሓውየ እግሉ ነታሌ፣ ሕገ ጠሩ ጽቡቕ ውዕዋሌ፣ ዕሉት መናምንቱ ኢና ምራሕላሌ። ወደወነን ሃርማይ ባሌ፣ ኣውኪር ሓውየ እግሉ ነታሌ፣ ሕገ ጠሩ ጽቡቕ ውዕዋሌ፣ ዕሉት መናምንቱ ኢና ምራሕላሌ። ወደወነን ሃርማይ ባሌ፣ ኣውኪር ሓውየ እግሉ ነታሌ፣ ሕገ ጠሩ ጽቡቕ ውዕዋሌ፣ ዕሉት መናምንቱ ኢና ሸባብ። ዕሉት ምናምነቱ ኢላ መራሕላሌ። ምን መዳልየት ወመቀደመት በርናምጅ ዓዳት ወፈን ሰላመትነ እንቀድም። እተ ለሐልፈት ሳምን ክምሰለ ለሰማዕኩሙ ተረት መህረጃን ዲብ ሕፍዘት ወአውረሶት ዓዳት ነባሪ ወታሪክ ሚ ተ እበ ልብል አርእስ፣ ምስላ ዲብ መናሰበት መህረጃን ሰነት 2018 ለረከብናሆም መዲረት ምዴርየት ሐጋት አሰይደ አምነ ሓጂ ዑስማን፣ መደረስ ሳልሕ ዑስማን ወድ ጥሉቅ ወአሰይድ ዕመር ንሱር ለወዴናሁ ህድግ ሕበር ወለሀባውናቱ ተውዳሕ ወላይ ክፋሉ ቅዱማም እግልኩም ዐና። ዮም ህዬ ካልኣይ ክፋል ለህድግ እግል ልትቀደም ቱ። መታብዐት በኪተት ንተምኔ። መህረጃን እብ ደረጀት ወጠን ልሰመ እንደ ሀላ ቀሊል ኢኮን። እግል መጅተማዕ ናይ ኤሪትርያ ወክምሰል ወጠን ናዩ ሱረት ለለርኤ ቱ። ናዩ ዕላመት እግል ብዕዳም፣ እግል አግዋሩ፣ እግል ሸዐብ እለ መንጠቀት፣ እግል ሸዐብ ዐለም ለለርኤ ቱ። ብዝሓም ህለው ውላድ ካርጅ ዲብ እላ እብሊ መህረጃን እሊ ለልትፈከሮ። ከበደል እንደ አትሐዋዝነ ወበደል እንደ ሰፈፍነ ነአመጽኡ፣ እንደ ሐራፈጭነ ወእንደ አጻልዐነ እግል ነምጽኡ ለቀድረነ ለሀለ ሰበብ ሚ? ካፍ ወቅት ይሀላን። ምገቢእ እተ ሽቁልነ ብዕድ እንጸናሕ፣ መህረጃን ቀርበ ልትበህል ሸህር 7፣ ሸህር 6፣ አስተብዱ ወልትበህል እተ ወቅት ለህይ ንሳስዐ ዲብ። ምን በዲር ከምሰል በርናምጅ ልግባእ እብ ደረጀት ወጠን ይእግበእ እብ ይከስስ፣ ሕፍዝ እንደ ወዴካ፣ እንደ አዳሌካ ጸንሖት ይሀላ። እለ ሄኒ እት እዳራት ተሐት እንደ ይገብእ ምን ደውለት እንደ አስተብዴካ እስክ ተሐት ተራብጽ ሰበት ብኡ፣ ከሊነ ሐተ ሰበት ሕነ። ለአሳስ ለተሐትመ ምን ገብእ ለርአስ ለለዐል ሰበት ቱ፣ እሊ በርናምጅ እሊ እብ ገበዩ ሰበት ሰአልካሁ እንደ ይትገብእ፣ ለበርናምጅ መጽእ እንደ ሀለ ከሊነ ንትሃገ ዲቡ ቱ። ከሐተ እግል እበሉ፣ እሊ በርናምጅ ሌጠ ዲብ እንደ ኢኮን፣ እብ ደረጀት እት መዳርስ ርኤነ ምን ገብእ እስበዕ ሰቃፊ ገብእ። ናይ ኩልያት መህረጃን ሀላ። ናይ ኩልያት መህረጃን እላ። እት ክልኤ ሰነት ለልትጋየስ ናይ ሳወ ሀላ። አዘ ሰነት ታመት ረኤከ ምን ገብእ፣ ለመህረጃን ለሸክሉ ለዐበይ ወልንእሽ ኢኮ፣ እብ ደረጀት ወጠን እተ ምዴርያት ልትጋየስ፣ ዲብ አቅሊም ልትጋየስ፣ እብ ሸክል ስእስ ለአቅሊም ለሻርከ ዲቡ፣ ኩለን ቀውምያት ለሻርከ ዲቡ፣ ኩሉ ሸባብነ ለሻርክ ዲቡ፣ እብ ዳክል ልግበው መህጀር ዲብ ሳወ ገብእ። እሊ መላኪን ካፊ ኢኮ እብል አነ። እንደ ተዐንደቅነ ከሊነ እንደ ጠብጠብነ፣ እግሉ ለከስስ ጀሀት እንደ አበገስነ፣ ሕፍዝ ካፊ እግል ልግበብኡ ወቅት ሰበት ልትሀየብ ይሀላቱ ለኩሉ ለዐዋዲነ እግል ነአቅርቡ ቃድራም ይሀሌነ ልብል ረአይ። ግሩም ወጥሉቅ ዲብካ እግል አቅብል። ንሕና አዜ እተ ለለአመጽእ እተ ለነፌት ለፈቴሕ ቱ ለንትሃገ ህሌነ። እሊ ለነፌት እንደ ፈትሐከ እግሉ ሀብ ወንሳእ ብላዕ ወስቴ ሰርጌ ወሰላሕ ወተዐንደቅ ምን ታሪክ ወምን ዓዳት ናይ ወጠንካ ወናይ ሸዐብካ እምብሉ ለህሌነ ሀላ። እሊ ኤፍያይ እሊ ወርስ ሀላ ምን እላ ቃዐት እላ፣ እሊ ዮም ለሀለ ጂል ለልትሐመ ጂል ቱ ምስል ዐውለመት። እግልሚ ኢወርስ፣ ዓዳት ኢለአምር፣ ታሪክ ኢለአምር፣ ምስል ሞባይላት ልስዔ፣ ምስል ኢንተርኔታት ልስዔ፣ ምስል አፍላም ልስዔ፣ ምስል ተለፍዝዮናት ልስዔ ሌጣ ቱ ለልትበል። ሀል በአማን ክምሰሌሁ ቱ ለመተቅብላይነ ከሆ ቱ ነሰእ ሀለ ምን እሊ ወርስ ሀላ? አኪድ። አዜ ምን ልብሎ ህግያ መሰል ትጥዕም ወገበይ ትስለል። አና እሊ ጂል ናይነ ወርስ ሀላ እብል ወሚሳል እግል አምጽእ እግልከ። መሰለን ወለት ሙሳ መንደር ለንኢሸቲት ወለትከ ኖስከ ወወለት ሐመድ እድሪስ መሐመድ ዲባ ዞባ ናይ መእከል ዲቡ ዲብ ትግሬ ዲብ ተልሃየ ወልሓልየ ሀለያ። አውረስነ ወላ ይአውረስነ። ለእኒ ለአዋልድ እሊ ዐድ ለዲበ ሀለያ፣ ለዐጭመን ለዲብ ትወለደያ፣ ለህግየ ለዲበ ትወለዳተ ሀለያ ዲብ አስመረ ሀለያ። እሊ እንደ አህተመ ወከማን ለዐደን ኢኮን ልእታያ ቤሌን በስ ትጥላዕ ለአነ ወዴኩ። ኖሰን እግል ንእቴት እንዴ ቤላ እንደ ዳለ ለአታያተን። መዕናሁ ንሕነ ጂል ናይነ ምን ዕምር 5 ሰነ ለእህተምም ሀላ ብዓዳቱ ወተቃሊዱ ልትብል ሀለዩ። ካልእ ውላድ ሐመድ ጅምዕ ማጽአም ነዐለው ንሕነ። ሐመድ ጅምዕ ሐመድ ዕመር በጀኒቱ ወለቲቱ ወጀኒታ ንኡሽ ተቀሾት ናይ ዞበ ሰሜናዊ ቀይሕ ባሕሪ። ደሞም ሳሆታ። ለአብያት ለናያ እሞም ረአው፣ ወለአብያት ለአቡሆም ውሉድ እቱ ዓብ እቱ ረአው። አዘ ሚ ቤለው ለአጀኒት፣ ይባ ምነ ዐድ እምነ ለገርም ለናየ ዐድ አቡናቱ፣ ለእኑ ለህይ ክማ መርውሐት ሀዋ ለሀይበካ። ከምሰል እሊ ቲ ናይ አበውነ ወናይ አብዕቦታትነ ልብል ታው። መዕናሀ ንሕና አጅያል ስነት እሊ። መዕናሀ ሕማር አው ቤት አልቦ አይዋ። ክል ወልሕስት እግሉ ረአው። አይዋ፣ እግሉ። ለእኑ ለይቱ ክልቱ። ሸወየ ጅወ ዶል ተአተ ተውነት ወደ ዲብካ። አዜ ለአጃግሮ ሀለው በለቶ። ሐተ ያኒ ለእስትጥላዕ ለናያ ዓዳተ ወለተቃሊዶም እንደ ሐልፈው ዲብ አጃጋር ምን እሱ እሱ ሐይስተ ደረጀት በጽሐሉ በለቶ። ዴል ዓመር 50 ሰነ። መዕናሀ ንሕና መተቅብላይነ ወርስ ሀላ፣ ግዋሬነ ትወርስ ህሌት፣ ላኪን ሸወየ አቅብል እንዴ እበ ለናይ አምነ እግል እይዳ ሐዘል ህሌኮ። ንሕና እግል እለ ዐባይ ምህመት እለ ኩሉ በርናምጅ ዛቱ እንደ ሰበርነ ለሀሌት እግልነ ባጀት እግል እሊ ነአዳሊ ሀሌት እግልነ ለልብል ረአይ ሀለ እግል። ለእኑ ተቅብላይነ ከሆቱ ነሰእ አለ ምን እሊ ወርስ አለ። አኪድ። አዜ ምን ልብሎ ህግያ መሰል ትጥዕም ወገበይ ትስለል። አና እሊ ጂል ናይነ ወርስ ሀላ እብል ወሚሳል እግል አምጽእ እግልከ። መሰለን ወለት ሐመድ ድሪስ መሐመድ ዲባ ዞባ ናይ መእከል ዲቡ ዲብ ትግሬ ዲቡ ተልሃየ ወልሓልየ ሀለያ። አውረስነ ወላ አውረስነ። ለእኑ ለአዋልድ እሊ ዐድ ለዲበ ሀለያ፣ ለዐጭመን ለዲቡ ትወለደያ፣ ለህግየ ለዲበ ትወለዳተ ሀለያ ዲብ አስመረ ሀለያ። መዕናሀ ንሕነ ነአወርስ ከምሰል ህሌነ፣ እሊ አጅያል እሊ እንደ አህተመ ወከማን ለዐደን ኢኮን ልእታያ ቤሌን በእስትጥላዕ ለአነ ወዴኩ። ኖሰን እግል ንእቴት እንደ ቤላ እንደ ዳለ ለአታያተን። መዕናሀ ንሕነ ጂል ናይነ ምን ዕምር 5 ሰነ ለአህተምም ሀላ ብዓዳቱ ወተቃሊዱ ልብል ሀለ። ካልእ ውላድ ሐመድ ጅምዕ ማጽአም ነዐለው ንሕነ። ሐመድ ጅምዕ ሐመድ ዕመር በጀኒቱ ወለቲቱ ወጅኔታ ንኡሽ እተ ቀሾት ናይ ዞበ ሰሜናዊ ቀይሕ ባሕሪ። ደሞም ሳሆታ። ለአብያት ለናያ እሞም ረአው ወለአብያት ለአቡሆም ውሉድ እቱ ዓብ እቱ ረአው። አዘ ሚ ቤለው ለአጀኒት፣ ይባ ምነ ዐድ እምነ ለገርም ለናየ ዐድ አቡናቱ፣ ለእኑ ለህይ ክማ መርውሐት ሀዋ ለሀይበካ። ከምሰል እሊ ቲ ናይ አበውነ ወናይ አብዕቦታትነ ልብል ታው። መዕናሀ ንሕና አጅያል ስነት እሊ። መዕናሀ ሕማር አው ቤት አልቦ አይዋ። ክል ወልሕስት እግሉ ረአው። አይዋ፣ እግሉ። ለእኑ ለይቱ ክልቱ። ሸወየ ጅወ ዶል ተአተ ተውነት ወደ ዲብካ። አዜ ለአጃግሮ ሀለው በለቶ። ሐተ ያኒ ለእስትጥላዕ ለናያ ዓዳተ ወለተቃሊዶም እንደ ሐልፈው ዲብ አጃጋር ምን እሱ እሱ ሐይስተ ደረጀት በጽሐሉ በለቶ። ዴል ዓመር 50 ሰነ። መዕናሀ ንሕና መተቅብላይነ ወርስ ሀላ፣ ግዋሬነ ትወርስ ህሌት፣ ላኪን ሸወየ አቅብል እንዴ እበ ለናይ አምነ እግል እይዳ ሐዘል ህሌኮ። ንሕና እግል እለ ዐባይ ምህመት እለ ኩሉ በርናምጅ ዛቱ እንደ ሰበርነ ለሀሌት እግልነ ባጀት እግል እሊ ነአዳሊ ሀሌት እግልነ ለልብል ረአይ ሀለ እግል። ለእኑ እሊ ታሪክ እሊ ኩሉ ለከምክም ናይ ንዳል ወኩሉ ለከምክም ናይ ዓዳት ወናይ አውረሶት ገብአ ምን ገብእ ለአህምየት ለናይ እንደ ርኤና ብነፍሰ ልምስተወ ለማልየት ከምሰለ ትሰለዕ ለህሌት እግልነ። ለእኑ ምን ተሐት እንደ ትከሬካ ከእግል ልትሐፈዝ ህሌት እግሉ። ምን ተሐት እንደ ትከሬከ እግል ልትፈተሽ ህሌት እግሉ ለለማይት እምብሉ ህሌና። ካልእ ለሌጠ እንደ ኢትገብእ፣ አቃሊም ማል እንደ አፍገርና፣ እንደ እህትማም ተሀይበዩ፣ ከማል እንደ ፈግረሉ፣ እብ ደረጀት ናይ አቃሊም እቡ ወዴና ምን ገብእ፣ እብ ደረጀት ናይ ንኡሳን ዞባታት፣ መዕናሃ እግል እሊ ተቅዝየት ገብእ። እግለ መሀረጃን እብ ደረጀት ናይ ኤክስፖ እንወድዩ ህሌና፣ ዐቢ ተቅዝየት እግል ንረክብ። ከለዒም ለናይና ዲብ አያ ህሌት፣ ንሕና እግል ብዕድ ብዙሕ አሽያእ እግሉ ነአፈግር ማል። መሰለን፣ አዛ አመሓዳሪት አምነ ህሌት ጎና፣ እግል ብዙሕ አሽያእ ለአፈግሮ። እለ አካን እለ እህትማም እንደ ተሀየበያ፣ ከምን አወል ሰነት ስልዒት እግል ትግባእ ህሌት እግላ። እብ ደረጀት ናይ ንኡስ ዞባ፣ እብ ደረጀት ናይ አቅሊም፣ ማል እግል ትከውን እላ ብካ፣ ሐቆሁ እብ ደረጀት ደውለት እት ረአሱ ልስዳውካ። እለ ወዴነ ምን ገብእ፣ ንሕና ዓዳትና ወተቃሊድና ኩሉ እንደ ሐሰርናሁ፣ እግል ንሕና ሌጠ እንደ ኢገብእ፣ ድወል ብዕድ ከማን እግል ንዓድዩ ልንቀድር ሀለ እግልነ ልብል ሀለ ግዜ። እሊ እግል ልውረስ ለወጅብ፣ ለእሊ ዓዳት እሊ እግል ልትዐንደቅ ለወጅብ፣ ክተ አሰሪሁ ለሀለ ጂል እግል ለዐድዩ ለለአስትህሉ ሀለ ወለ ይሀለ ለመተቅብላይ ዲብ ንህደግ። ሀለ እብለና፣ ሀለ እንብል፣ ያኒ ዮም እለ አጀኒትና ወላ ጠለበትና ዛተ እተ ሙስተዋ ድራሰት እተ እግል ልውረሶ ለልትወጀቦ እተ ሙስተዋ ለሀይ እሊ ለሀለው፣ ያኒ አዜ ያኒ ሐቆ ርኤነ ምን ኬን አግለቦም እንሰር ለመጠው የምክን ተክልፈቶም ኮረክበዋ ትብል ዐዶም ዛት እግል እሊ ልጠው እንደ አጅበረዎም ወእሊ ጅግራሳት ልትለ ልትጋየስ ሀላ፣ አብያት ለምኒነ ጌሰ ቂሾት ናይነ ከሆ ገብአት ምን ናጅሕ ሀለ ገብእ ምን ለሐልፍ ሀለ ገብእ እግል ሊበለው እግል ልጠው ማጣምነ ንለው ዐደድ አለቡ። ከአደሚተ እግል ልውረሶ ሐቆ ራቅበት ክም እለ ለትመስል ህሌት። እለ ገብአት ምን ገብእ፣ እግል ልውረሶ ገብአው ምን ገብእ ህን። ጃንብ ልቡ ለአህተምም፣ ክማ ጅማዐትና ለአስለፈው፣ ጃንብ እቡ ለአህተምም ሀላ ገብአ ምን ገብእ። ሀድር ሓጃት ሀላ ሐገልናሁ፣ ወሓጃት ሀላ፣ ያኒ ምን ሐዴናሁ እንደ ትባተከ ወእንሰር እግል ተአቅርቡ ኢትቀድር፣ ለረእሱ ህላ። ላኪን እንደ ትባተከ ኮር ምን ሐዴነ ለኮር፣ ያኒ ጅልድ እቡ ለተአሰር ወለናይ ቀርበት ተሓበ ለተአሰር እንደ ትባተከት ምኑ በስ ለአልዋሐው በስ ጸንሐነ። እሊ ለእንትለ ዓዳት ለተትሐረክ ወለትርኤ ሀሌት ገብአት ምን ገብእ፣ እግል እሊ ኩሉ ማዕና ንትከሬ። በዐሉመ ምን ገብእ እንተ አስነ እንደ ትበሀላ ያኒ ወጀሕከው ምን ገብእ፣ ክመ አምነ ትብል ለዐለት ሸዐብ ሙስተዒድ ሀድረ፣ ያኒ ሽግርቢት ናይ እኩል ወቢሮ ወምትብሎ ሽግርባት ናይ በቲክ ናይ እኩል ምን ሐዴና፣ ያኒ ዲብ ክልኤ ዮም ሸጋ ይሆንስ። ለመሰአለትና ወለቤትና ለተሐድም ህዬ በስ ክትትዐወት። ያኒ እብ ኖሰን ሙቃብል አለበን ወግርሽ አለበን። ሙስተዒዳት እግል ልሽጋ፣ ያኒ ዐርቀይ ለሰፈዲ፣ ያኒ ምን ተሐዳ ምን ቀደም እሊ ለቀርበት ልበ ለሻማሁ ለአፉሁ እንደ ልትገሰው ትግል ልትገዘው ርመምቱ ለርመሙ ሰበት ይዓለቱ ቀርበት ሀምጠ ቤለ ቀርበት እንደ ዛቤን ሀምጠና ዲብ ክልኤ ዮም ኩሉ ለርመሙ አትመመዮ። መጠይብ ኮግ ልግባእ ታብ ዐምረ ሐቆመ ሽግርባትነ ትበዴ፣ ሐቆመ ሸባተትነ ትበዴ፣ ሐቆመ ግፈትነ ትበዴ፣ ሐቆመ ኮርነ እስክ አልወሐቱ ሌጠ ተርፍ ምኑ። ዐመል ሓሪት አንስ ዲብ እሳት እግል ለአትያሁ ከጋሻ እግል ለሳርሐ ቡት ለጨዩ። ከአፎ እግል ንግባእቱ። እግል ኖስ አዜ ለቤት ሕማር ንትሃገ ዲበ ጸንሐ። መሀረጃን ክምሰል መጽአ ተኮበት ሐቴ እዳረት ደዋይ ሐቴ ወተኮበት ሐቴ እዳረት ደዋይ ሐቴ ወግዳር እዳረት ደዋይ ሐቴ ወመስረት እዳረት ደዋይ ሐቴ ወዐርቀይ እዳረት ደዋይ ሐቴ ወለተኮብድ ለሀላ ሰርጎ ከማን እተ ክምሰልሁ እብሊ ቱ ልትአከብ ለሀል። ወጠይብ እሊ እግል ለአብቅለናቱ ወለ እግል ለአብዴነ ዲበ ዓዳትነ ሚ መደረት እግል ለምጽእቱ። እሊ እብላሁ ተረክናሁ ምን ገብእ መደረት እግል ለምጽእ ተ ዓዳትና። ለዓዳትና በደ ህለ። ላኪን ለእህትማሙ አርኤነ ምን ገብእ ዲበ ደዋሒነ፣ ኦሮከ ዲበ ደዋሒ ለዲቡ ህሌነ ዲቡ፣ ኦሮከ ዲበ ዳሕየት ለዲበ ህሌነ፣ ዲመ ምን ዳሕየት እንደ ተአከበ መጽአ ክመ ለቴልከ። ዲበ ለእህትማም ለናዩ ለጀሃት ለዲቡ ሀላ፣ ዲቡ እንደ ትከለፈ ትረአ ምን ገብእ ለሀለ እሎም እግል ለአሕተፍዞ ብቀድሮ። ገዲም ለሀለ እንደ አበረ፣ ያኒ ምን ኢዶም ፈግር ለሀላ፣ እነ ሐፍዘዉ እግል ልክረዉ ቀድሮ። ላኪን ለአህምየቱ ኢአርኤኮም ምን ገብእ፣ ለአህምየቱ ለለአርኤ ጀሀት ኢመረትከ ኢአሰአለት ምን ገብእ፣ ዓዳት በደ ሀላ እግል ልብደ አለቡ ይትበሀለ ምን ገብእ፣ እግል ልብዴቱ ብላሁ አብዴ አበበደ ምን ገብእ፣ መዕናሀ ያኒ ሕና ቱራስ ካምል ነአበደ ህሌነ በህለት። አነ በስ ሚ እብል ለዐደ ሀለ ያነ ዲብ አስመረ እንወድዮ ወአስመረ እግላ ሱካን ዲብ አስመረ ለሀለው እግለ እምካንየት እግል ልምጦ ለቀድሮ መጽእ፣ እግለ እምካንየት ናይ ተለቪዝዮን በኦም ለታብዖ፣ ረዋዲ ለሰምዖ፣ ጀሪደት ለቀርኦ ሌጣቱ። ብዙሕ ምጅተመዕና እግል እሊ በክት ሊረክባመ ሀለ እግልና ዲብ ረዪም ለሀለ ማለት። ከሕነ ምጅተመዕ ኤረትርየ ንትሃገ ህሌነ ምን ገብእ ለተርፈ ምኒነ ብዝሕ ሀለ ለልብል ረአይ ብየ። ኢኮ እግል እንወደ እንደ ህሌና ተአስተቅርብ። ብዝሓም ምን እሊ ኩልያት መጽአውነ ድራሰት እግል ሊደው። ብዝሓም አጀኒቶም እንደ ጸብጠው ምስለ እማት ናለ ቀውምያት እንደ ተሐቀፈው ለልሰወሮ፣ እት ዐርቀይ እንደ ዐርገው ለልሰወሮ፣ እንደ ተአየሰው በአስማይ ናለ ዐፍሽላ ለልሰአሎ፣ መንፈዐቱ ለልሰአሎ ቀሊል ኢኮን። ክእኒ አክል አይ ልስሕቦም ክምሰል ሀለ ለዐዋዱ እግል ለአምርዎ ሐዙ ክምሰል ሀለው ወስም እብ ስም እብ ሞባይላቶም ለሰውርዎ፣ ገፋትር እንደ ሀምጸው ለሰጅልዎ ቀሊል ይሀላኒ። ከእዘ ሚ ለርኤካ ለዐዋዲሁ እግል ለአምሩ ለጅህድ ለገብእ ሀለ ቀሊል ኢኮን፣ ላኪን እግል ኩሉ ኢኮ። እግል ኩሉ እግል ልግበእ ገአ ምን ገብእ ሚ ልግበእ ለልብል ሱኣል እንተ እንደ ኢትሰአለኒ እግል እትረዳ፣ አነ ክምሰል እሊ አቅሊም ሽማል በሐር አልአሕመር ለዋዲ ሀለ ቤተ መዘክር አው መትመሳል ዲብ ኩል አቅሊም ግድ ትግበእ። እት ኩል አቅሊም አሳርነ ወታሪክነ ወዐዋዲነ ገአ ምን ገብእ፣ ኩሉ እንሳን እግለ እት ወደ አቅሊም ምን ገብእ ወእግለ ምን በረ ለመጽአካ ስያሐት ምን ገብእ፣ ምስለ አቅሊም ግድ ትትአመሮ ትቀድር። እደ እለ ዝያደት እግለ መህረጃናመ እግል ትሳዕደነ ቀድር። ካልኣይት ነፍሰ ከመ ለቤልካሃ ምን ቤት ቤት ልትአከብ። አይወ፣ ምን ቤት ቤት ልትአከብ። እንደ ዐርቃይኪ እንቲ ምስል እምኪ ጸገ ዐርቃይኪ ሀቢነ እንደ ንብል ትነወጠ ለህሌን። አስክ ምዶልቱ ክምሰሉ እግል ንበል። እሊመ ሸዐብነ ሰበት ገብአት። ምን ዐርቃይ ለልትከረ እግልከ ሸዐብ፣ ሸዐብነ አክል አይ ጸጋይ ክምሰልቱ፣ ወአክል አይ ምስል ዐዋዲሁ ክም በጥር፣ ምስል ደውለቱ ክምሰል በጥር፣ አክል አይ እሕትራም እግልነ ክምሰል ቡ ለርኤካ። አዘ እሊ ቀሊል ሰበት ኢኮ፣ ኩሉ አቅሊም ነፍሰ እግል ትቅደር ግድ ህሌት እግላ። እሊ ግኒደ ገአነ ምን ገብእ ዲበ ምጅተመዕ ተቀብል፣ ለሸቀ እግልካ፣ ለልአስእለካ፣ ለወጅሀካ፣ ለሳዕደካ ለምጅተመዕ ቱ። ለምጅተመዕ መላኪን ግድ ትሳዕድ ደብካ። ከሕና ነአወሪ እተ አቃሊማ ቤልክዋ ቤት መዘክር እግል ትከፈት ግድ ትቅደር ህሌት እግላ። ዐመል ሙሳዕድ ቱ እግል እሊ መህረጃን እንወድየ ህሌነ ወእግለ አምረ አጅያልና ለልብል ረአይ ብየ። እብ ክሱስ ተረት ፈስቲቫል ዲብ ሕፍዘት ወአውረሶት ዓዳት ነባሪ ወታሪክ፣ ምስል መዲረት ምዴርየት ሐጋት አሰይደ አምነ ሓጂ ዑስማን፣ መደረስ ሳልሕ ዑስማን ወጥሉቅ ወሰይድ ዑመር ንሱር ለወዴናሃ መቃበለት ካልኣይ ክፋለት ለታምም ሀላ። ሳልሳይ ወናይ ደንጎበ ክፋለ ህዬ እተ ትመጽእ ሳምን ዲበ ለልትቀደም በርናምጅ ዓዳት ወፈን ታብዕዎ እስኩ። ደሐን ጽንሑና። እሊ ለምን ጀሪደት ኤረትርያ ሐዳስ ለልዳሌ ወለልትቀደም በርናምጅ ዮም እት ጀሪደት ቱ። በርናምጅ ዮም እት ጀሪደት ክልኦት ርክን ከምክም። ህቶም ህዬ ዮም እት ጀሪደት ኤረትርያ ሐዳስ። ክምሰልሁማ ምን ከዝነት ጀሪደት ኤረትርያ ሐዳስ። ከሓይሳም መተንስያትና አስክ በርናምጅና እንደ አትመምነ ንሳረሕ ምንኩም። ምስልኩም ለእንጸንሕ መዳልያይ ሳልሕ ገማ ወመቀደመት ከልሹም መሐመድ፣ መሐመድ ሪስ ወአድም አብሐሪሽ ሐና። ከመንቀት በርናምጅና እብለ ሕላየት እንከስት። ላሎየ ለይ ወላሌና፣ ላሎየ ላለይ ወላሌና፣ ላሎየ ላለይ ወላሌና፣ የሙጋሬት መን ሐለፈኪ። እቶም ሙራ የፍቅር ስሜታ፣ ፈታይቼ ለሓምለት ስጤታ፣ ዕጨት ጥልት ባቅለት ዲበ አፌታ፣ ግሲ ጸና ፍንጌ እማ ወቦታ፣ ዕቁብቱ በኒ ኢሸቶታ፣ ላሎየ ላለይ ወላሌና፣ የሙጋሬት መን ሐለፈኪ። መሳከታ ዲብ ረአሰ ሰቀታ፣ ወእማ ዓምለ ወልደታ፣ ዓሲዲ ጌሰት ከአድሐረታ፣ እስተርሊን መስል መርወት ብሶታ፣ ዓሲዲ ጌሰት ከአድሐረታ፣ እስተርሊን መስል መርወት ብሶታ፣ ለሮዘና ሰትግባ ሐዞታ፣ የሙጋሬት መን ሐለፈኪ፣ ላሎየ ለይ ወላሌና፣ ላሎየ ላለይ ወላሌና፣ ላሎየ ላለይ ወላሌና፣ የሙጋሬት መን ሐለፈኪ። አዋልድ እንደ ሰኒ ግንሓኒ፣ ተዓየነ ዓቢ ኢቲ በላኒ፣ ምን እትዓየን ሑክን አነ ዳውያኒ፣ ምን ሼክ ዛይድ እብ ሕጃበት መጻኒ፣ እትዓየን ሑክን አነ ዳውያኒ፣ ምን ሼክ ዛይድ እብ ሕጃበት መጻኒ፣ ወሼክ ዛይድ ባስዒድ ነደኒ፣ ወባስዒድ ዱካኑ ለዓጽፈኒ፣ ሮዘቴላ ቀሚሽ ገለ ቀይተኒ፣ የሙጋሬት መን ሐለፈኪ፣ ላሎየ ለይ ወላሌና፣ ላሎየ ላለይ ወላሌና፣ ላሎየ ላለይ ወላሌና፣ የሙጋሬት መን ሐለፈኪ። አዋልድ ዝበተሃ ክብሮ፣ እላተ ለናይ ፍቲ መንበሮ፣ ውላድ ዓድነ ሳክት ማሎም በዝሮ፣ ፋቱ ፍቱ የገል አሕድ ለጽብሮ፣ ውላድ ዓድነ ሳክት ማሎም በዝሮ፣ ፋቱ ፍቱ የገል አሕድ ለጽብሮ፣ ሰበት ክልኦት ክልኩም ኢትትመረሮ፣ የሙጋሬት መን ሐለፈኪ። ህሙል አና ምን አተ ዲቤቼ፣ ባረት እንተ ምን ጸንሐነ ለሐረቼ፣ ግሲት እንተ ምን ርእየ ሉለቼ፣ ወፈርሐኮ ወትበተቃ ለምዒቼ፣ ግሲት እንተ ምን ርእየ ሉለቼ፣ ወፈርሐኮ ወትበተቃ ለምዒቼ፣ ከወሞት ከውሐደክ ወለሐዞቼ፣ ላሎየ ላለይ ወላሌና፣ የሙጋሬና። ጨገረ መስል ጃርዲን ውርተላ፣ ዶል ሰሐቀት ከአይናባ አዝሀራ፣ ክምሽታት ተመስል ሻርዕ አስመራ፣ ለከናፍረ መስል ተመር ከሰላ፣ እንታተ ሸሪከት ኑር ወሰላ፣ ላሎየ ላለይ ወላሌና፣ የሙጋሬት መን ሐለፈኪ። ሕለት ዓሲድ በክሪ፣ ማለ ምስሬኮ ክዲብ ፈግሪ፣ ስዔኮ ያሬኮ ብኪ፣ ይሬኪኒ እንትባብኪ ደባኪ፣ ሰዓምክዋ ለሰለ ጀዝመትኪ፣ ኢትፍተዋ ዑዝ ብለ ሙንፍቲ፣ የሙጋሪት ምን ሐለፈኪ፣ ላሉ የላለይ ወላለይና፣ ላሉ የላለይ ወላለይና፣ ላሉ የላለይ ወላለይና፣ የሙጋሪት ምን ሐለፈኪ። ዮም እት ጀሪደት ኤሪትርያ ሐዳስ። ጀሪደት ኤሪትርያ ሐዳስ 11 ሰነት ዕልብ 4 ዮም አራብዕ 26 ሰብተምበር 2018 ፋግረት እኩም ህሌት። ከሰፍሐት 1 ወ2 አኽባር ዐድ እንረክብ እተን፣ ከለዐባይ አርእሱ ክእነ መስል። ሳዋ ሲምናር እግል አንፋር 32ይት ደውረት ክድመት ወጠን ገብእ። ሙዴርየት ባርንቱ አካላ እት ሓለት ሰኔት ሀላ። ሐልሐል መሓደረት ዲብ ሕቁቅ አጀኒት ትትሀየብ። ከረን ተእሂል እዳረት ማይ። ምግብ ሰሚናር ዓፍየት ወቃኑን። ከጥ ናቅፋ አዶብሐ እብ ኬዋ ሰነ። መድሐራት አንፋር ውዛረት እዕላም። ሳልሳይ ሰፍሐት ጀሪደት ኤሪትርያ ሐዳስ እት ዓሙድ ደልአባብ ዝክርያት ንእሽ ለልብል ጽባጥ ካትበት ህሌት። ራብዓይት ሰፍሐት ጀሪደት ኤሪትርያ ሐዳስ ዲብ ዓሙድ እንጃራ፣ አዳለዮት ነብረ፣ ፈን ወዔማት እተይ ለልብል አርእስ ፋግር ዲበ ሀላ። ሓምሳይ ሰፍሐት ጀሪደት ኤሪትርያ ሐዳስ እት ዓሙድ ምን ስጅል መትከራይ መንዴረት ኤሪትርያ እት መደት ፈደሬሽን ሳልሳይ ክፈል ፋግር እተ ሀላ። ሳድሰይት ሰፍሐት ጀሪደት ኤሪትርያ ሐዳስ እት ዓሙድ ተርብየት፣ ማይ ወሀዋእ ለአከስስ ገሌ ማዕሉማት፣ እለን ለተልየ አምሳላት በሊስ እንዴ ኢትርኤ አትምመን፣ ምህሮ መፍትሕ ኩሉ ወገሌ ምን መባልስ ላባም ለአከስስ ጽበጥ ሕይብት እግልኩም ህሌት። ሳብዓይት ሰፍሐት ጀሪደት ኤሪትርያ ሐዳስ ዕልብ 4 እት ዓሙድ መዓፍየት፣ ምን ሕላይ ሰብ በዲር፣ መትጠዋር እገር ወድ አዳም ወሄራሩ፣ ባይፔዳሊዝም፣ ጽበጥ እፍግርት ህሌት። ሳምነይት ሰፍሐት ጀሪደት ኤሪትርያ ሐዳስ ለእብ መሕበር ወጠን ሸባብ ወደረሰ ኤሪትርያ ለልዳሌ ዓሙድ ሽባን ዲብ ገብእ፣ ሸባብ ወሄራሮም አስክ ሀደፍ እግል ትርከቦ እታቱ። ታስዓይት ሰፍሐት ጀሪደት ኤሪትርያ ሐዳስ እት ዓሙድ ሕበርበሮ፣ ልባብ፣ ተበሰም፣ በህል እሙራም፣ ማዕሉመት፣ ዝበድ ዘዖታት ወብዕድ ጽበጥ ሀለ ዲባ። 10ይት ሰፍሐት ጀሪደት ኤሪትርያ ሐዳስ ህዬ ዲብ ዓሙድ ፈን ወዓዳት፣ መትሐዳር ጋሻይ ዲብ ገሌ ገባይል ዐለም ክምሰልሁመ ምን ደያሪ። 11 ጀሪደት ኤሪትርያ ሐዳስ አኽባር ቀበት ዐድ ወኻርጅ ናይ ርያደት ፋግር እት ሀላ፣ ከገሌ ምነ ዐባይ አርእሱ። ኤሪትርይን አትሌታት ዲብ ካርጅ። ጅግረ ርያደት ቅዋት ድፋዕ ኤሪትርያ ሰነት 2018 ዲብ ከረን። ሞድሪች ለሔሰ መተልህያይ ወሰላሕ ሜልካይ ለገረመ ጎል ዐለም ሰነት 2018። ደሀይ ፕሪምየር ሊግ እት ሳድሰይት ሳምንቱ። ሰፍሐት 12 ጀሪደት ኤረትርያ ሐዳስ ዓሙድ ነፌት አምር ዲብ ገብእ፣ አማን ለኢትመስል አማን፣ ደውለት ቫቲካን፣ ጽበጥ ክምሰልሁመ ርክን ስወር ሕይብት እግልኩም ህሌት። ከሓይሳም መተንሴትና እስክ ምን ከዝነት ጀሪደት እባ እመጻኩም ምስል እለ ሕላየት ጽንሑና። ዓቦት ወሸንጎሎት ሓስት ልግበል ዘሊል፣ ዓቦት ወሸንጎሎት ሓስት ልግበል ዘሊል፣ ኤረትርያ ሓዳስ ለንሳል ገቢል፣ ኤረትርያ ሓዳስ ለሰዓት ገቢል። ገዲነት ኢኮን እላ ሰዓት ገቢል ለፍሬሃ ፋሪቅ ከም ሰናዲር ዓሙድ ዓማር ቤት ተታቅሪሩ ሕላይ በዲር ዕልም አሽዓርት መዓፍየት ወተማሲል ዓሙድ ዓብየት ሓብርህ ተፋሲል። ልግለ ከሪ ገረት ዕልም ዘርዩ ልግለ ከሪ መንጀርሑ በሪ ወላግላ ከሪ ኖረፍያቱ በሪ። ቄጃ ቢኮን ሔታ ሓተይ ተዓግል ልትክል ሰብሓት ለሰባሕ ሕብር ተዓግል ቄራየ ተፋርሕ ክል ኣርብዕ ፈጅር ነፈር እምርክትዎ ምንክል ስጅል። ዓዳት ወርያደት ለሰቡ ወንጅል ሒታ ትትናወሉ ክበይት ገጅል። ዲተትፋገዕ እግል ቀልብ ትረይሕ ወዲተትደርስ መንጌጋ ከሳይሕ ጀሪደትና እምር በፋይሕ። ዓቦት ወሸንጎሎት ሓስት ልግበ ዘሊል፣ ዓቦት ወሸንጎሎት ሓስት ልግበ ዘሊል። ኤረትርያ ሓዳስ ለንሳል ገቢል፣ ኤረትርያ ሓዳስ ለሰዓት ገቢል። ገዲነት ኢኮን እላ ሰዓት ገቢል ለፍሬሃ ፋሪቅ ከም ሰናዲር ዓሙድ ዓማር ቤት ተታቅሪሩ ሕላይ በዲር ዕልም ወተርብየት ከድም ምንክል ከቲር። አሽዓርት መዓፍየት ወተማሲል ዓሙድ ዓብየት ሓብርህ። ልግለ ከሪ ገረት ዕልም ዘርዩ ልግለ ከሪ መንጀርሑ በሪ ወላግላ ከሪ ኖረፍያቱ በሪ። ቄጃ ቢኮን ሔታ ሓተይ ተዓግል ልትክል ሰብሓት ለሰባሕ ሕብር ተዓግል ቄራየ ተፋርሕ ክል ኣርብዕ ፈጅር ነፈር እምርክትዎ ምንክል ስጅል። ዓዳት ወርያደት ለሰቡ ወንጅል ሒታ ትትናወሉ ክበይት ገጅል። ዲተትፋገዕ እግል ቀልብ ትረይሕ ወዲተትደርስ መንጌጋ ከሳይሕ ጀሪደትና እምር በፋይሕ። ከግል ትዕበ ዝያድ ግል ትሸንግል ወግል ትትከተብ ግነ ፈጅር ፈጅር ተይንሓብር እግላ መንክል እንክር። ልግለ ከትበ ሑዳም ወምሮም ዳቅብ ወቄራታ ብዝሓም ክም ከዋክብ ቶም ትለው ግራይ ተደንግብ። ከግል ትዕበ ዝያድ ግል ትሸንግል ወግል ትትከተብ ግነ ፈጅር ፈጅር ተይንሓብር እግላ መንክል እንክር። ወምሮም ዳቅብ ወቄራታ ብዝሓም ክም ከዋክብ ቶም ትለው ግራይ ተደንግብ። እዚ ህዬ ዲብ ከዝነት ጀሪደት ኤረትርያ ሐዳስ እግል ንትዐዴቱ፣ ከምና ዲበ ሐልፈት ጥባዐት ጀሪደት ኤረትርያ ሐዳስ ዕልብ 37 ዲብ ዓሙድ ሕበርበሮ ለፈግረ ጽባጥ ንስማዕ። ሐቲ እሲት ሳፈረት ወብእሳ ምስል እማ ወለድ እሞሆም እት ቤት ሐድገቶም። ሐቆ መደት ለእሲት ተለፎን እት እናሳ እንደ ወዴት፣ መለህይ፣ በኪት ህሌከ ማሚ፣ ወለድ እሞሄ ሚ ትመስል ህሌት? ቴለቶ። ህቱ ህዬ፣ ድሙ ላቱ ገድም አልበረከ ፊክ ቤለ። ህተ ህዬ፣ ክእንተ እዜ ኮፎ ረከብከ? ለከበር አፎ እባሁ እብ ከም እና ትመስል ገበይ ተረግ አበልካሁ እቼ። እተ ረአስለ ሰግፍ ፋግረት ዐለት እንደ ትቤማ ኢተአነብቱ ቴለቶ። ክእንደ እትሌት፣ እምዬ ህዬ ሚ ትመስል ህሌት? እት ትብል ሰአለቶ። ህቱ ህዬ፣ እምኪ እተ ረአስለ ሰግፍ ፋግረት ዐለት ቤላያ ልትበህል። ምን በህል እግል ኒበል። አልባብ እግርበት ቱ፣ መዳብእቱ ከናፍር ወመፋትሑ ነሰስል ቱ፣ ከለገብአ ምኒና መፍታሕ ምስጢሩ ልዕቀብ። ክልኦት ነፈር ምን ሕድ ለፈንተ ጋር ሀለ ምን ገብእ፣ ለገበይ ለሰሊመት ለእግለ ጋራት ለአትቃምቶ እባተ። ሐተ መዕረከት ከስር ዲብ ህሌካ፣ እለ ከሳር እላ ዶል ዶል ሀላ ለሐርብ እብ እስወ ገበይ ክምሰል ትከስቡ ለተዐልመካ። ዐውቴ ኩሉ ለጋር ኢኮን፣ ምናተ እግል ዐውቴ ለብካተ ሸንሀት ኩሎም ጋራት ተ። ምን ልባብ 1000 ዲናር። ሐተ ምዕል ዎሮት እናስ ኩሉ ለዐለ እሉ ማል ዲብ ሕድ እንደ አከበዩ፣ ዲብ ሐተ ዐሺነት እንደ ከምተተዩ፣ ተማም አስረዩ፣ ከአስክ መለህዩ ሐድገዩ። እግለ መለህዩ ለዐሺነት ኩላ ምን ማል ለቡተ እኩብ እታ ክም ሀላ፣ ወለ ማል 1000 ዲናር ክምሰል ገብእ አሰአለዩ። እሊ ማል ምስለ እናስ ክሩይ ዲብ እንቱ ብዝሓት ሰኖታት ሐልፈያ። ሐተ ምዕል ለእናስ ርሑ ገሌ ሰበት ወስወሰት እሉ፣ እግለ ዐሺነት እንደ ፈትሐያ ለዐለ ዲባ ምን ደሀብ ለትሸቀ ዲናራት እንደ ነስአዩ፣ እት አካኑ ምን ፍደት ለትሸቀ ዲናራት ከረ ዲባ ወተማም እንደ ሳደዳ ክመ እለ ዐለት አስረያ። ሐቆ ገሌ መደት ሐልፈት ለእናስ ምነ ሰፈሩ ሰበት አቅበላ፣ እተ መስኒሁ እንደ ጌሰ ለአማነቱ እግል ልብለስ እቱ ትሰአለዩ። ለመስኒሁ እግለ ዐሺነት እንደ አምጽአ እት እዴሁ ከረያ እሉ። ለእናስ እለ ዐሺነቱ ነስአ ወአስክ ቤት እንደ ጌሰ እባ ክምሰል ፈትሐያ ለማሉ ለእሉ ካሪ እተ ዐላ ክም ኢጸንሐዩ ብዙሕ ሐርቀ ወገሃ። ወእባሁ አስክ ለመስኒሁ እንደ ጌሰ ምን ሰአለዩ፣ ለመስኒሁ ህዬ ኩሉ ረአሱ ፋትሐ ክምሰል ኢኮን እንደ አሰአለዩ ለጋር ኩሉ ነክረዩ ዲቡ። ለእናስ አስክ ቃዲ እንደ ጌሰ ለጋር ኩሉ እግሉ ክምሰል ደግመዩ ለቃዲ እግለ መስኒሁ ትላከዩ። ወእብ ክሱስለ ጋሪት ከም እና ዲብ ልብል ሰአለዩ። እሊ እናስ ለማሉ ምን ሚ ዶል ካርሁ ምስልከ ዐላ? ለእናስ ህዬ ምን 15 ሰነት ገብእ ቤለዩ። ለጋዲ ትም እት ልብል እግለ ዐሺነት እንደ ፈትሐ፣ እግለ ዲብለ ዐሺነት ለዐላ ዲናራት ክቱብ ለዐላ ክቱባት እት ቀሪ አንበታ። ገሌ ምነ ዲናራት ቀደም ሰነት ወክልኤ ሰነት ሌጠ ለሸቃ ክምሰል ዐላ ፈሀመ። ወእብላ ለእናስ ለሐሰ ክምሰል ሀላ እንደ አከደ፣ እግለ መለህዩ ለማሉ እግል ልብለስ እቱ አመረዩ። ወእብላ እለ ወደ ከያነት እማነት ለወጅቡ፣ ወእብላ እለ ወደ ከያነት እማነት ለወጅቡ ዕቃብ ሐክመ ዲቡ። እብ እኪት ዶል ልትቃርሐካ ክመ ኖስከ ሌጠ ግባእ ወኩሉ ረአስከ ኢትትበደል። ወእግለ ብዕድ ለልሽዕር እቡ ለሀላ ዐንደል እንተ ለህሌከ እተ ሓለት እግል ልበድል በክት ኢተሀብ። ሐት-ሐቴ ዶል እግለ ጋራት ለነኣይሽ እንዴ እንደሌ ክም ለዐቡ ወሐያትነ እት እዴሆም ክምሰል መሉከ እንወዴ። ለነኣይሽ ጋራት እዲናከ እግል ለአፍዝዶ ምንከ በክት ኢተሀቦም። እሎም መስሎ ጋራት እት እዲናና ክል ዶል እግል ልሳድፎና ቱ። ከለ ምስጢር ደሐና፣ ሕነ ሑዳይ ሕስር ሌጠ ዶል ነህይቦም ቱ። ሰለሞት ክል ዶል እንተ ደዒፍ ህሌከ በህለት ኢኮን። እት ገሌ መዋቅፍ ደቅብከ ወለባባትከ ለልአክድ ጋር ቱ። ለኢነፍዑከ ጋራት ጀላብ መንፈዐትከ ለብዲቦም ጋራት ዶል ተአወልጥ ምኖም በህለት ቱ። ምስላ ለውቀት ለዘርኦ እትከ ብዙሕ ወቅት ሓልፍ፣ ወክል ዶል እንተ ሸንሀቶም እግል ተአትምም እሎም ቅሱብ ክምሰል እንተ ለለአሽዕሩከ አንፋር ራየሞም፣ ወምስሎም ለተሓልፈ ወቅት አውሕዳ። ዲብለ እዲነ ፋኢደት ቅራአት ወመንፈዐት ለብዲባ ወራሐት ለብዲቡ መጋይስ ወሕቅፍ ሕፉን ወሰሓቅ ወለውቀት ለልትዓደሉ ጋራት ህለው ምን ገብእ ሰኒ ሑዳም ቶም። እብ ክሱስ ቀዳሚትከ ብዙሕ ኢትሻቀል ወእት ሓሪትካመ ብዙሕ ኢትሻቀል። እዲናከ እላ ሓድረትካተ። ክእለ ሌጠ ንበር። ፍንቱይ ምነ ልእለን ለመድካ ወሰላመት ለትትስአ እተን አካናት እግል ትፍገር ፈርሀት ኢትውዴ። ለሔሰ አምር ወለሔሰ በክት እግል ከሳረት ዶል ወጤካቱ ለልትረከብ። እዚ ህዬ ማዕሉማት። ሓግነት ወድ አደሚ አክል ሕድ እግል ትሽቄ 1000 ሊትር ገብእ። ምን ዓሙድ ሕበርበሮ እት ዓሙድ መዓፍየት ምን ንትዐዴ፣ ሻውሽ ወድ ነውረዲን ለልትበህል ሓልያይ ምን ዐድ ተክሌስ አጣል ወእንሰ እት ምድሮም ምን ሐዳ ለቤለያ ሕላየት እግል ንስመዕ። ሕነ ሰኔት ኢነአምር፣ ሰኔት ሐባብ አምራ፣ ሐተ ሰኔት ለዐባሲት ተ፣ መስከብ ሺመት ተ ለአግዕራ፣ መካነት መጽአካ እት አፌትከ ተአስራ፣ ሽማታት መጽአካ አንስ እንደ ልፍዕላ፣ ቀርባታት መጽአካ እግል አሓከ ሰጥራ፣ ዐቢ ላቱ ዘርፋ ወንኡሽ ላቱ ጀልላ፣ ሐተ ሰኔት ለዐባሲት ተ ለለገንጊተ ከብራ፣ ዐዳይ ትበልዕ ወዖበል ለሔተ ለምድር ዐብራ፣ ምን መሪር ጥዑም ትትሐለብ ሞላይነ እንደ ልድሕራ፣ አስልማታ ረወሽን ቱ ክብት ለሳክያይ ፈግራ፣ አጽርዓተ ሻኮታት ቱ እብ ተገርድ ገልላ፣ ውላዳ ደነብር ቱ ሖጸት አጊድ ከፍላ፣ እንሱስ ሰኒተ ዐባሲት አካን ዐባይ ተዐብራ፣ ሐተ ሰኔት ዐራዶታ እት ክል ስነት ጸግራ፣ ብኩር ወፈላይት በንበን እግል ተትውዕላ፣ አምዕላ ለአክራ እት ረአስለ ዐቅር ትቃትላ፣ አምዕል ለከራውሃ ጋብ ወነስር ነትላ፣ አምዕል ለድላለት መለኮታት ልጅህላ፣ ዝብደተ ተትሓሰስ ደምቀትከ ትጀልላ፣ ሐሊበት ስትዩ ከብድከ እግል ለአቅርራ፣ ኪደተ ትትጋሬ አስክ በለት ወጭላ፣ ሚ ተገብእ ለተወክ ምን ዐራዶት ወግራ፣ ጽፍረ ጋሙስ ወድዩ ወቀርነ መንከስ ሰጥራ፣ አዝንበታ መላስስ እት ዐገበ ተአስራ። ናቅፋ ምስል ከንቴባይማ ናሮ ምስል ሕምብራ፣ ምስል ወድ አቢብ ስርዕት ዲብ ቤታ ቀፍርላ። ማወህቱ ወመክረሀት ጎማቱ ወመክረሀት ላታ ፈትላ፣ እብ መረክሽ ለውዕላ ወእብ አፍ ሕረስ ሐብራ። ወክለን አቤት ምን ገብእ ክም አባይ ተአስራ፣ እኪትማ ክም ሰኔት ታ እግለ በዲር አምራ፣ እኪት ወሰኔት እግለ መጽአት ሕምድላ። ከሐይሳም መተንስያትና፣ ለምን ጀሪደት ኤረትርያ ሐዳስ ለልዳሌ ዮም እት ጀሪደት ወምን ከዝነት እት ጀሪደት እትላ ታምም ሀላ። ከለትመጽእ አርቡዕ እብ ብዕድ በርናምጅ ምን ጀሪደት አስክ እመጸኩም እት ደሐን ወሰላመት ጽንሑና እት እንብል ንሳረሕ ምንኩም።